ཡ་ཀ་ས་ཇུ། དེ་རིང་ང་ཏང་ཡང་འཕགས་པ་སྤྱན་རས་གཟིགས་ཀྱི་དེ་ནི་མཛད་རྣམ་དང་འཕྲོས་ཏེ་ད་མདང་དེ་ནི་ང་ཏང་འཕྲོས་པོ་ཐུགས་ཏེ་ཞུ་ན་མདང་ང་ཏང་ལྟོས་པ་ཧ་ལ་ལེ། སྙིང་རྗེ་དང་འཕགས་པ་སྤྱན་རས་གཟིགས་ཞུས་ཏེ། འོ་ད་སྙིང་རྗེ་དང་འཕགས་པ་སྤྱན་རས་གཟིགས་ཞུ་མཁན་བོ་ད་དེ་རིང་ཅི་འདུག་ཟེར་ན་ང་ཏང་དགེ་བསྙེན་ཞི་བའི་གོ་ཆ་ཞུ་མཁན་བོ་ཧ་ལ་ལེ། ད་དགེ་བསྙེན་ཞི་བའི་གོ་ཆ། དེ་ནི་སྤྱན་རས་གཟིགས་འོ་ད་དགེ་བསྙེན་ཞི་བའི་གོ་ཆ་ཞུ་མཁན་བོ་དེ་ནི་འཕགས་པ་སྤྱན་རས་གཟིགས་ཀྱི་ཞལ། ཞལ་ཞུ་ན་དེ་ནི་ཁོང་ངི་པ་ད་སྐུ་བོ། དེ་ནི་མངོན་སུམ་དུ་དེ་ནི་ཞལ་གཟིགས་ཀྱག་ཞུ་ནོག། ད་ང་ཏང་ཞལ་གཟིགས་ཡོང་ཀྱག་ཞུས་ཏེ་མངོན་སུམ་དུ་པ་འཕགས་པ་སྤྱན་རས་གཟིགས་ཀྱི་ཞལ་དངོས་སུ་བསྟན་ཀྱག་ཞུ་ནོག། འོ་ད་དེ་ནང་ནས་ཅི་མོལ་འདུག་ཟེར་ན་དེ་བས་བཞག་སྟེ་དེ་ནི་དགེ་བསྙེན་ཞི་བའི་གོ་ཆའི་ཧ་ལ་ཐུགས་རྗེ་ཆེ། འོ་ད་ཐུགས་རྗེ་ཆེ། ཐུགས་རྗེ་ཆེ་ཞུ་མཁན་དང་སྙིང་རྗེ་ཆེན་པོ་ཞུ་མཁན་ཅིག་ཁོང་གསུང་བ་མཛད་དེ་འདུག་ག་ལེ། ད་ཐུགས་རྗེ་ཆེ་དང་སྙིང་རྗེ་ཆེན་པོ་དེ་ནི་ཞུ་བ་ཅིག་ནང་དེ་ནི་འཕགས་པ་ཐུགས་རྗེ་ཆེན་པོ་ནི་དེ་ནི་ང་ཏང་དོན་དག་ངོ་མ་ཡིན། དོན་དག་ངོ་མའི་དེ་ནི་སྒོ་ནས་བཤད་ན་སྙིང་རྗེ་ཆེན་པོ་ལ་ཡང་ལོགས་སུ་མེད་མཁན་ནི་ད་ང་ཏང་སྙིང་རྗེ་ཞིག་མ་ནི་མེད་ཀྱག་ཞུ་ནོག། ཡ་སྙིང་རྗེ་ལ་ལོགས་སུ་མེད་མཁན་ནི་སྙིང་རྗེ་ཆེན་པོ་ཞིག་མེད་ཀྱག་མོལ་ནོག། དཔེར་ན་ལྟོས་མོལ་ལྟོས་ནོག་ལེ། འཕགས་པ་སྤྱན་རས་གཟིགས་ག་སྙིང་རྗེ་རང་གཟུགས་ཀྱི་ལྷ་མོལ་ནོག་པ། ད་ང་ཏང་སྙིང་རྗེ་ཞུ་མཁན་ནི་དོན་དག་པོ་ཨི་ཟུག་བ་ཞུ་ན་ང་ཏང་ཀ་རུ་ཎ། སྙིང་རྗེ་ཆེན་པོ་མ་ཧཱ་ཀ་རུ་ཎ། ཧ་ལ་ལེ། མ་ཧཱ་ཀ་རུ་ཎི་ཀ་ང་ཏང་དག་ས་འཕགས་པ་སྤྱན་རས་གཟིགས་ཀྱི་དེ་ཚེ་ཉེ་གནས་ཀྱི་ཆོ་གའི་ནང་མེད་ད་མ་ཧཱ་ཀ་རུ་ཎི་ཀ་ཡ་ཞུན་ཅིག་ན་འོ་ད་དེ་ནང་ནོག། མ་ཧཱ་ཟེར་ན་ཆེན་མོ། ཀ་རུ་ཎི་ཀ་ཟེར་ན་སྙིང་རྗེ་ནོག་ཧ་ལ། འོ་དེ་འཕགས་པ་སྤྱན་རས་གཟིགས་ཀྱི་ཐུགས་རྒྱུད་པོ་སྙིང་རྗེ་རང་གཟུགས་ཡིན་མཁན་བོ་བཞག་སྟེ་དེ་བོ་པད་འགྲོ་བ་སེམས་ཅན་ཐམས་ཅད་དེ་ཕི་ཡ་པད་སྙིང་རྗེ་ཆེན་པོའི་སྒོ་ནས་མ་ཧཱ་ཀ་རུ་ཎི་ཀའི་སྒོ་ནས་དེ་ནི་ང་ཏང་སེམས་ཅན་ཚང་མ་འཁོར་བའི་དེ་ནི་སྡུག་བསྔལ་གྱི་རྒྱ་མཚོ་ཡང་ནས་དེ་ནི་པད་འདྲེན་བཅུག་ག་མཛད་མཁན་ནི་དེ་ནི་སྙིང་རྗེ་བོ་དང་འོ་ད་འོ་དེ་ཐུགས་རྗེ་བོ་ཙོགས་པོ་ཧ་ལ་ལེ། སེམས་ཅན་ཚང་མ་ཐུགས་རྗེ་ཅན། ང་དེ་ཞུ་ཅེས་མེད་ན་མ་ཉེ་རང་ཐུགས་རྗེ་ཅན་འདུག་ཟེར་ན་སེམས་ཅན་ཚང་མ་ལ་པད་ཐུགས་རྗེ་ཅན་དང་འོ་ད་སེམས་ཅན་ཚང་མ་ལ་སྙིང་རྗེ་ཡོད་མཁན་བོ་བཞག་སྟེ་འོ་ད་ཁོང་ལ་དེ་ནི་སྙིང་རྗེ་མང་སྟེ་པད་ཆེན་མོ་ཕེབས་པ་སང་སྙིང་རྗེ་མང་སྟེ་པད་ཐུགས་རྒྱུད་ནས་དེ་ནི་མ་ནི་ཁོ་རང་འགྲོ་བ་སེམས་ཅན་གཅིག་ཀྱང་མ་ལུས་པ་སྙིང་རྗེ་སྐྱེ་ད་མཛད་པ་སང་འོ་ད་འོ་དེ་སྙིང་རྗེ་ཆེན་པོ་ཞུ་མཁན་དང་སྙིང་རྗེ་ཡོད་ན་དེ་ནི་སྙིང་རྗེ་ཆེན་པོ་འཁྲུངས་འདུག་མོལ་ལ་ནོག་ལེ། སྐྱོ་ཚ་ལེ། ཡང་སྙིང་རྗེ་ད་རེ་ང་ཏང་སྙིང་རྗེ་བའི་ཡང་ནས་ཡང་ལོགས་སུ་མེད་མཁན་ནི་སྙིང་རྗེ་ཆེན་པོ་ཞིག་མེད་མོལ་ལ་ནོག། དེ་ན་སྙིང་རྗེ་བོ་ཡར་རྒྱས་སལ་ཡིན་སལ་ཡིན་སལ་ཡིན་ད་ནི་སྙིང་རྗེ་བོ་ཡར་རྒྱས་སལ་ཏེ་སེམས་ཅན་ཚང་མའི་དེ་ནི་དོན་ལ་པད་སྙིང་རྗེ་འཁྲུངས་ས་མཛད་པ་སྙིང་རྗེ་ཡོད་དེ་ནི་པད་སེམས་ཅན་ནི་དོན་དུ་འཁྲུངས་ས་མཛད་ཅེས་པའི་བཞག་སྟེ་དེ་བ་དེ་ནི་སྙིང་རྗེ་ཆེན་པོ་ཞུས་ཏེ་དེ་ཟུག་ག་གསུང་ང་ནོག་མོལ་ཏེ་ཡང་ང་ཏང་གཞན་ཡང་སྙིང་རྗེ་ཞིག་ཐེབས་པ་ཞིག་མེད་ཀྱག་གསུང་ང་ནོག་ཧ་ལ་ལེ། དཔེར་ན་དེ་ནི་ང་ཏང་དག་ས་རྒྱ་གར་འཕགས་པའི་ཡུལ་ལི་དེ་ནི་སློབ་དཔོན་ཨ་ཇི་ཏེ་ཞུ་མཁན་ནི་ཁོང་ནི་ཞལ་ནས་ལྟོས་མོལ་འདུག་ག་ལེ། དུས་གསུམ་གྱི་བདེ་བར་གཤེགས་པ་ཐམས་ཅད་ཀྱི་ཐུགས་རྗེའི་རྣམ་པར་སྤྲུལ་པ་ལ་སྐུ་གསུང་ཐུགས་ཉེ་བར་བཀོད་པ་བཅོམ་ལྡན་འདས་སྤྱན་རས་གཟིགས་མོལ་ཏེ། ཞུ་ཅེས་དོན་དག་པོ་འདས་མ་འོངས་ད་ལྟ་ཧ་ལ་ལེ། དུས་གསུམ་གྱི་ཟེར་ན་འདས་མ་འོངས་ད་ལྟར་ཕེབས་ཚར་མཁན་ནི་བདེ་བར་གཤེགས་པ་ཐམས་ཅད་ཞུ་ན་སངས་རྒྱས་ལ་ཞུ་ནོག། བདེ་བར་གཤེགས་པ་སུ་ག་ཧ་ལ་ལེ། ང་ཏང་ཐམས་ཅད་དེ་དེ་ནི་ཐུགས་རྗེའི་རྣམ་པར་སྤྲུལ་ཏེ་ཐུགས་རྗེ་དང་སྙིང་རྗེ་ཧ་ལ་ལེ། ཐུགས་རྗེ་དེ་ནི་རྣམ་པའི་ནང་སྤྲུལ་ཏེ་དེ་ནི་སྐུ་གསུང་ཐུགས་དེ་བས་བཞག་སྟེ་དེ་ནི་ང་ཏང་སེམས་ཅན་ཚང་མ་ལ་སྐུའི་སྒོ་ནས་དེ་ནི་ཐུགས་ཀྱི་སྒོ་ནས་དེ་ནི་ང་ཏང་གསུང་གི་སྒོ་ནས་དེ་ནི་འགྲོ་བ་སེམས་ཅན་ཐམས་ཅད་དེ་ནི་པད་ད་ང་ཏང་ཟེར་ན་འཁོར་བའི་ནང་ནས་དེ་ནི་ཕིང་ཡང་མཛད་མཁན་ཧ་ལ་ལེ། འོ་དེ་སྐྱོད་པ་སང་ཁོང་ནི་མཚན་པོ་ཁོ་རང་བཅོམ་ལྡན་འདས་སྤྱན་རས་གཟིགས་ཞེས་ང་ཏང་གསུང་བ་མཛད་འདུག་ག་ལེ། བཅོམ་ལྡན་འདས་སྤྱན་རས་གཟིགས་ཞུས་ཏེ། དེ་ན་ཙོགས་ལ་སྙིང་རྗེ་རང་གཟུགས་ཡིན་པས་མ་ཚད་པས་དེ་ནི་ང་ཏང་དུས་གསུམ་མི་སངས་རྒྱས་ཐམས་ཅད་ཀྱི་དེ་ནི་སྙིང་རྗེ་ངོ་བོ་ཡ་ནི་སྙིང་རྗེ་ངོ་བོ་ཡ་སྙིང་རྗེ་རང་བཞིན་ཡིན་ཚུལ་ཡང་དཔེར་ན་ང་ཏང་དག་ས་མཉམ་མེད་ཇོ་རྗེ་ཡིན་ནོག་པ་ལེ། དི་པཾ་ཀར་ཤྲཱི་ཛྙཱན་ཇོ་རྗེ་དཔལ་ལྡན་ཨ་ཏི་ཤ། ཁོང་དེ་ནི་རི་ནག་པའི་གཙུག་ལག་ཁང་ང་བཞུགས་པའི་དུས་ལ་དེ་ནི་ཁོང་ངི་བླ་མ་ར་ཧུ་ལའི་ཞལ་ནས་ ཅོ་ཅེས་གསུང་ང་མཛད་འདུག་ག། ཏིང་ངེ་འཛིན་རིགས་རྒྱུད་ཙམ་ཞིག་ཡོད་པ་ཅང་མི་ཕན་མོལ་འདུག་ག་ལ་ལེ། ད་དེ་དུས་སུ་དེ་ནེ་བདེན་པའི་ད་ཅོ་ཅེས་དཔལ་ལྡན་ད་ཅི་ཤེས་ཀྱང་ཏིང་ངེ་འཛིན་རྐྱང་ཀ་སྒོམ་མིན་བཞུགས་སེད་ཀྱག་པ་ལེ། ད་བླ་མ་ཁོང་རང་མཁྱེན་ཏེ་ཨ་ལེ། ཏིང་ངེ་འཛིན་སྒོམ་མིན་བཞུགས་ས་ཅིག་ནང་། དེ་བདེན་པའི་དེ་ནི་ཁྱོད་ར་རིགས་རྒྱུད་ཟེར་ཅེས་དོན་དག་པོ་ཅི་ཟེར་ནོག་ན་ད་མང་པོའི་དོན་དག་ནོག། རྒྱུན་མི་ཆད་པའི་དོན་དག་ནོག་དེ། རིགས་རྒྱུད་ཧ་ལ་མང་པོ་དང་རྒྱུན་མི་ཆད་པའི་དོན་དག་ཡིན་པ་སང་ཡ་ནི་སྟོབས་ཆེན་མོའི་དོན་དག་ཡིན་ནོག་ལེ། རིགས་རྒྱུད་དེ་ཙམ་མེད་དེ་ནི་ཏིང་ངེ་འཛིན་སྒོམ་སྟེ་ཅང་མི་ཕན་ན་ལེ། དེ་ན་བྱམས་དང་སྙིང་རྗེ་སྒོམ་ལ་མོལ་ཏེ། དེ་སང་ཁྱོད་ར་བྱམས་པ་དང་སྙིང་རྗེ་སྒོམ། སྤྱན་རས་གཟིགས་སྙིང་རྗེ་ལྷ་ཡིན་པས་ཡི་དམ་དུ་བཟུང་མོལ་ཏེ། འཕགས་པ་སྤྱན་རས་གཟིགས་ཉེ་རང་སྙིང་རྗེ་ལྷ་ཡིན་དེ་བས་བྱས་ཏེ་ཡི་དམ་མ་ཉེ་རང་ཡི་དམ་མ་བཟུང་མོལ་ཏེ། འོ་ད་དེ་ནི་ང་ཏང་འཇིག་རྟེན་པའི་དེ་ནི་ཏིང་ངེ་འཛིན་གཡོ་བ་མེད་པ་རིགས་རྒྱུད་ལྟ་བུ་ཡོད་ཀྱང་མོལ་ཏེ། ད་དེ་ནི་བདེན་པའི་ད་འཇིག་རྟེན་པའི་ཏིང་ངེ་འཛིན་ཞུ་མཁན་པོ་འོ་ད་དག་ས་གཡོ་བ་མེད་མ་ན་འགུལ་མ་འགུལ་ལ་ཧ་ལ་སེམས་པ་རྩེ་གཅིག་ཏུ་འདུག་མཁན་ནི་འགུལ་མ་འགུལ་པའི་དེ་ནི་ང་ཏང་ཏིང་ངེ་འཛིན་རིགས་རྒྱུད་ལྟ་བུ་ཞིག་ཡོད་ན་ཡང་དེ་ནི་སངས་རྒྱས་ཀྱི་རྒྱུར་མི་འགྲོ་བའི་ཚུལ་དེ་འོ་བདེན་པའི་དེ་ནི་སངས་རྒྱས་ཤེས་སི་རྒྱུ་ཨ། བདེན་པའི་འགྲོ་བ་ཆ་མ་ནོག་མོལ་མཁན་ནི་ཚུལ་དང་། དེ་ནི་འཕགས་པ་སྤྱན་རས་གཟིགས་སྙིང་རྗེ་ལྷ་ཡིན་པས་ཡི་དམ་དུ་བསྟེན་དགོས་པར་གསུངས་མོལ་ཏེ་ཨ་ལེ། དེ་ནི་འཕགས་པ་སྤྱན་རས་གཟིགས་ནི་ཡི་དམ་མི་ལྷ་ཡིན་པ་སང་ད་ཉེ་རང་དེ་ནི་ད་སྙིང་རྗེ་ལྷ་ཡིན་པ་ཡི་དམ་མ་བསྟེན་དགོས་ཟེར་ཏེ་མ་ནི་དུས་རྒྱུན་དེ་ནི་མ་ནི་སེམས་མི་ཁེ་ཏོག་ག་མ་ནི་ད་ང་ཏང་ངི་ང་ཏོག་བཞེངས་ནང་ཨ་ལ་དེ་ནི་ཉི་མའང་དེ་ནི་མཚན་ལའང་དེ་ནི་དེ་མ་ཚད་པོ་ད་ང་ཏང་གཟིམ་མི་དུས་སུའང་དེ་ནི་འཕགས་པ་སྤྱན་རས་གཟིགས་ད་ཡི་དམ་མི་ལྷ་བསྟེན་ན་མཛད་དེ་དེ་ཟུག་ག་བྲལ་མ་བྲལ་ལ་འབད་མ་འབད་དེ་ཟུག་ག་སྒོམ་དགོས་ཟེར་ནོག་མོལ་ཏེ་ནོག་ལེ། འོ་ད་འི་བོ་དེ་ནི་བདེན་པའི་ད་ཅི་ནོག་ཟེར་ན་ང་ཏང་སྤྱིར་བཏང་ནས་ཞུས་ན་ཀ་ཏོ། དེ་ནི་འཕགས་པ་སྤྱན་རས་གཟིགས་སྙིང་རྗེ་དེ་ནི་རང་བཞིན་ཡིན་པ། དེ་ནི་ང་ཏང་རྒྱུད་སྡེ་རྒྱུད་དང་སྡེ་སུ་ཏྲ་ནང་ཏན་ཏྲ་མ་མང་པོ་ཞིག་ན་མ་གསལ་པོ་གསུང་ང་མཛད་དེ་ཡོད་ཀྱག་ག་ལ་ལེ། དེ་མ་ཚད་པའི་དེ་ནི་ང་ཏང་སྤྱིར་བཏང་ནི་འཕགས་པ་སྤྱན་རས་གཟིགས་དེ་ནི་སྙིང་རྗེ་དང་དམིགས་བསལ་གྱི་འབྲེལ་བ་ཆེན་པོ་ཞིག་ཡོད་མཁན་པོ་དེ་ག་ན་ང་ཏང་ཧ་གོ་བ་ནོག་ལེ། འོ་ད་དེ་བོ་ཅི་ཡིན་ཀྱག་ཟེར་ན་སྔོན་མ་སྔོན་མ་དེ་ངས་ཞུས་ཏེ་ནོག། དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་དུས་ལ་ང་ཏང་ཐུགས་བསྐྱེད་དེ་དེ་ནི་དཀའ་བ་སྤྱད་དེ་དུས་ལ་ཁོང་ལ་སྐུ་ལུས་སི་ཀ་འོ་བརྒྱལ་མང་པོ་ཞིག་བྱུང་ཀྱག་པ། ད་ནི་ང་ཏང་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་དུས་ལ་འོ་ད་དེ་ཟེར་ན་ང་ཏང་ཕྱུགས་རྫི་ལྟ་བུའི་སེམས་བསྐྱེད་ཟེར་མཁན་ཅིག་མེད་ད་ལེ། འོ་དེ་ཕྱུགས་རྫི་ལྟ་བུའི་སེམས་བསྐྱེད་ཨེ་ཀ་ནི་ང་ཏང་མ་རྒྱལ་ལ་བཅོས་ཏེ་གསལ་པོ་ཧ་གོ་ཐུབ་བ་ནོག་མོལ་ཏེ་ནོག། འཕགས་པ་སྤྱན་རས་གཟིགས་ཞུ་མཁན་པོའི་དེ་ནི་ང་ཏང་སྙིང་རྗེ་རང་གཟུགས་པོ་ཅི་ཕི་ཡ་ནོག། རྒྱུ་མཚན་པོ་ལྟོ་ཙོགས་ཤིག་ཡིན་ནོག་མོལ་ཏེ་ནོག། དེ་རྒྱུ་མཚན་ལ་བརྟེན་ཏེ་དེ་ནི་འཕགས་པ་སྤྱན་རས་གཟིགས་ཀྱིས་བདེན་པའི་དེ་ནི་དང་པོ་འི་འཁོར་བའི་སེམས་ཅན་པོ་ཚང་མ་ང་ལ་སངས་རྒྱས་ཀྱི་གོ་འཕང་འདྲེན་བཅུག། འོ་ད་དེ་སྟིང་ནས་དེ་ནས་རང་སངས་རྒྱས་ཚུལ་ཙོགས་པོ་འོ་ད་ཕྱུགས་རྫི་ལྟ་བུའི་ང་ཏང་སེམས་བསྐྱེད་ཞུ་མཁན་པོ་བདེན་པའི་འོ་ཟུག་ག་ཡོད་ཀྱག། དཔེར་ན་དེ་ན་ནང་བཞིན་ཅིག་དེ་ནས་ང་ཏང་འཕགས་པ་སྤྱན་རས་གཟིགས་སྙིང་རྗེ་བདག་ཉིད་ཡིན་མཁན་ནི་དོན་དག་ངོ་མ་ཁོ་རང་དཔེར་ན་དག་ས་ང་ཏང་འཕགས་ཡུལ་གྱི་སློབ་དཔོན་ཟླ་བ་གྲགས་པའི་ཞལ་ནས་ཧ་ལ་ལེ། དཔལ་ལྡན་ང་ཏང་ཟླ་བ་གྲགས་པ་ཞུ་བ་ཅནྡྲ་ཀིརྟི་ཧ་ལ་ལེ། ཅནྡྲ་ཀིརྟི་ཏོ་མོལ་ལ་ནོག། ཨ་ད་གཞིའི་སྐུ་དཔག་བསམ་ཤིང་ལྟར་གསལ་གྱུར་ཅིང་། ཡིད་བཞིན་ནོར་བུ་ཇི་བཞིན་ནམ་མི་རྟོག། འགྲོ་སྒྲོལ་བར་དུ་འཇིག་རྟེན་འབྱོར་སླད་དུ། འདི་ནི་ཁྲོ་དང་བྲལ་བ་སྣང་བར་འགྱུར་མོལ་ཏེ། ད་ཏོ་མོལ་ཏེ་ནོག། བདེན་པའི་དེ་ནི་དག་ས་ང་ཏང་འཕགས་པ་སྤྱན་རས་ད་དུས་དུས་ཚོད་ན་འཕགས་པ་སྤྱན་རས་གཟིགས་ཀྱིས་ནམ་ཞིག་འི་འཁོར་བའི་ནང་ང་འི་འགྲོ་བ་སེམས་ཅན་ཚང་མ་གནས་ཏེ་ཡོད་ཧ་ལ་ལེ། འོ་དེ་འགྲོ་བ་སེམས་ཅན་ཚང་མའི་དོན་དག་ག་དེ་ནི་བདེན་པ་ད་སྙིང་རྗེ་སྐྱེ་མཛད་དེ་དེ་ནི་བདེན་པའི་ད་ཁོང་འི་འགྲོ་བ་མ་ནི་ཁོ་རང་འགན་ཙོགས་པོ་འགན་ཁུར་ཙོགས་པོ་ཁོ་ན་ན་མ་མཛད་དེ་འི་སེམས་ཅན་ཚང་མ་འཁོར་བའི་ནང་ནས་འདྲེན་བཅུག་ཡིན་ཐུགས་ལ་དགོངས་མཁན་ནི་དེ་ཐུགས་རྒྱུད་པོ་ཡོད་མཁན་པོ་དེ་ཀ་ནི་ང་ཏང་ཧ་གོ་ཡོད་མོལ་ལ་ནོག། སྐྱོད་ཚ་ལེ། ཏོ་སྐྱོད་པ་སང་ད་ཅི་ནང་མེད་ནང་དེ་ནི་ང་ཏང་འཕགས་པ་སྤྱན་རས་གཟིགས་དེ་ནི་སངས་རྒྱས་རྣམས་ཀྱི་དེ་ནི་ཐུགས་རྒྱུད་ཀྱི་དེ་ནི་སྙིང་རྗེ་རང་གཟུགས་ཡིན་མཁན་པོ་ང་ཏང་ཞུ་དགོས་མེད་མཁན་པོ་དེ་ཀ་ནི་གསལ་པོ་སྐྱོད་ད་ནོག་ཧ་ལ་ལེ། ཡང་དེ་ན་ཙོགས་ལ་ང་ཏང་བསྐལ་པ་གྲངས་མེད་དུ་མའི་སྒོམ་མ་མཛད་དེ། དེ་ན་སྒོམ་པ་རབ་ཨ་ལ་དེ་ན་པ་རྒྱལ་མཆོག་ཅིག་མཐར་ཕྱིན་ན་མཛད་དེ་དེ་ནི་ཐུགས་རྒྱུད་ཀྱི་བརྩེ་བའི་སྙིང་རྗེ་ཆེན་པོའི་དེ་ནི་ང་ཏང་བརྩེ་བའི་དེ་ནི་སྙིང་རྗེ་ཆེན་པོའི་བདག་ཉིད་དེའོ། དེ་ནི་ང་ཏང་གང་ཟག་འོ་དེ་ང་ཏང་ མི་གུན་ལ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ལྷ་ཡི་ཏེ་ནེ་རྣམ་རོལ་དུ་ཤར་ཏེ་ཏེ་ནེ་སྤྱན་རས་གཟིགས་ཞུས་ཏེ་ཏེ་ཟུག་བ་བཏགས་མཛད་དེ་ནོག་མོལ་ལ་ནོག། སྙིང་རྗེ་ཧ་ལ་ལེ། འོ་ད་ཏེ་ན་ཙོགས་ལ་ཏེ་ནེ་ང་ཏང་ད་དག་ས་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་དཔེར་ན་ལྟོས་སོང་བ་མི་རུ་ད་མདང་ནེ་ང་ཏང་སྔོན་མ་ཞུ་བ་ཙོགས་ལ་ཏེ་ནེ་སངས་རྒྱས་ཐམས་ཅད་ཀྱི་སྙིང་རྗེ་ཧ་ལ་ཙ་པིག་ཤིག་མ་ལུས་ས་རོབ་བསྡུ་བ་མཛད་པའི་ལྷ་བོ་ཏེ་ནེ་ལྷའི་རྣམ་པའི་ནང་ཤར་ར་ཅིག་ན་སྤྱན་རས་གཟིགས་ཞུ་བ་ནོག་མོལ་ཏེ་ནོག་ལེ། སངས་རྒྱས་ཐམས་ཅད་ཀྱི་སྙིང་རྗེ་ཧེ་ལེ། བདེན་པའི་ཙམ་ཞིག་གིས་འཛམ་བུ་གླིང་ན་སངས་རྒྱས་ཐམས་ཅད་ཅིག་རྡུལ་གཅིག་སྟེང་ན་རྡུལ་སྙེད་མ་ནི་ཁོ་ན་ནམ་མཁའི་མཐའ་དང་མཉམ་པའི་ཏེ་ནེ་ང་ཏང་སངས་རྒྱས་ཐམས་ཅད་དེ་སྙིང་རྗེ་ཙ་པིག་ཤིག་མ་ལུས་ས་ཚང་མ་གཅིག་ཏུ་བསྡུས་ཏེ་ཏེ་བསྡུས་སྐབས་དུ་ལྷའི་རྣམ་པའི་ནང་ལྷའི་སྐུ་གཟུགས་སི་ནང་ཤར་ར་ཅིག་ན་ཏེ་བ་སྤྱན་རས་གཟིགས་ཞུ་ནོག་ལེ། ཏེ་ན་ཙོགས་ལ་ཡང་དག་ས་ཙམ་ཞིག་ང་ཏང་སངས་རྒྱས་ཐམས་ཅད་ཀྱི་མཁྱེན་པ་ཞུ་ནོག་པ་ལེ། ད་ང་ཏང་མཁྱེན་ཅེས་ཏེ་ནེ་མཁྱེན་རབ་ཟེར་ནོག། མཁྱེན་རབ་པོ་ཏེ་ནེ་མ་ལུས་སུ་གཅིག་ཏུ་བསྡུས་པ་སང་ཏེ་བོ་ཏེ་ནེ་ལྷའི་རྣམ་པའི་ནང་ང་ང་ཏང་མདུན་ལ་ཤར་པ་ཏེ་བོ་རྗེ་བཙུན་འཇམ་པའི་དབྱངས་ཞུ་ནོག་ལེ། ཏེ་ན་ཙོགས་ལ་སངས་རྒྱས་ཐམས་ཅད་ཀྱི་ཕྲིན་ལས་ཀྱི་ནུས་པ་ཞུ་ནོག། ཕྲིན་ལས་ཀྱི་ནུས་པ་མ་ལུས་པའི་ཏེ་ནེ་ལྷའི་རྣམ་པའི་ནང་ཤར་ར་ཅིག་ནང་ཏེ་ནེ་རྗེ་བཙུན་སྒྲོལ་མ་ཞུ་ནོག། ཏེ་ན་ཙོགས་ལ་སངས་རྒྱས་ཐམས་ཅད་ཀྱི་ཡང་མཐུ་སྟོབས་ཀྱི་ནུས་པ་ཧ་ལ་ལེ། མཐུ་སྟོབས་ཀྱི་ནུས་པའང་གཅིག་ཏུ་མ་ལུས་པར་ཧ་ཏེ་ནེ་ལྷའི་རྣམ་པའི་ནང་ཤར་ར་ཅིག་ནང་ཏེ་ནེ་ང་ཏང་གསང་བདག་ཕྱག་ན་རྡོ་རྗེ་ཡང་ན་ང་ཏང་ཞུ་ན་ཀ་ཏོ་དག་ས་ཕྱག་ན་རྡོ་རྗེ་ཞུས་ཏེ་ཏེ་ཟུག་ག་ཞུ་ནོག། ད་ཞུ་ཅེས་སི་དོན་དག་པོ་ད་ཅི་ནང་མེན་ནང་ཏེ་ནེ་འོ་ཟུག་ག་ཏེ་ནེ་ཨིན་རྒྱུ་པོ་སངས་རྒྱས་ཐམས་ཅད་ཀྱི་ཏེ་ནེ་མཁྱེན་པ། ཏེ་ནེ་སངས་རྒྱས་ཐམས་ཅད་ཀྱི་སྙིང་རྗེ། ཏེ་ནེ་སངས་རྒྱས་ཐམས་ཅད་ཀྱི་དག་ས་ཕྲིན་ལས། ཏེ་ནེ་སངས་རྒྱས་ཐམས་ཅད་ཀྱི་ནུས་སྟོབས་ཚང་མ་ཏེ་ཟུག་ག་ཕེས་པ་བསྡུ་བ་མཛད་མཁན་པའི་བཞག་སྟེ་ཏེ་ནེ་ང་ཏང་ལྷའི་རྣམ་པ་གུན་ལ་ཏེ་ཟུག་ག་ད་ཏེ་ན་ཙོགས་ལ་མང་པོ་ཞིག་ད་རུང་ང་ཏང་ཨིན་ནའང་ཞུ་ཅེས་ཡོད་ཀྱག། ད་ཅི་ནང་མེན་ན་དག་ས་ཨི་ཡུ་ང་ཏང་སྐབས་སུ་བབ་པ་བོ་ཅི་ཨིན་ཀྱག་ཟེར་ན་འོ་ད་བདེན་པ་ཏེ་ནེ་དག་ས་སངས་རྒྱས་ཐམས་ཅད་ཀྱི་སྙིང་རྗེ་གཅིག་ཏུ་བསྡུས་པའི་གང་ཏེ་ནེ་བསྡུས་པའི་ཏེ་ནེ་རང་གཟུགས་པོ་ཡི་སེམས་ཅན་ཚང་མའི་ཕི་ཡ་ཏེ་ནེ་བདེན་པའི་ད་ང་ཏང་བདག་མེད་ད་སངས་རྒྱས་འོད་དཔག་མེད་ལ་སོགས་པའི་དྲུང་ནེ་ཏེ་ནེ་བྱང་ཆུབ་མཆོག་ཏུ་སེམས་བསྐྱེད་མཁན་དང་མང་པོ་ཞིག་ང་ཏང་ང་ལ་ཞུས་ཚར་ར་ལ་ལེ། འོ་ད་ཏེ་ཟ་ནེ་འོ་ད་འོ་ཏེ་ཙོགས་ལ་ཏེ་ནེ་ང་ཏང་ཐུགས་བསྐྱེད་པའི་དང་པོ་ཨིན་ཞུ་མཁན་དང་ཏེ་ནེ་ཚོགས་བསགས་པའི་དང་པོ་ཨིན། ཏེ་ནེ་མཐར་མངོན་པར་རྫོགས་པ་ཏེ་ཟུག་སངས་རྒྱས་མ་ནེ་བསྐལ་པ་མང་པོའི་སྔ་ལ་སངས་རྒྱས་འཕགས་པ་སྤྱན་རས་གཟིགས་སངས་རྒྱས་པའི་ཚུལ་ཏེ་ཟུག་ག་གསུངས་ཚར་ཏེ་ནོག་ལེ། སྟོན་པ་སྤྱན་རས་གཟིགས་ཟེར་ཏེའང་བདེན་པའི་ཅི་ཞུ་ན་ཀ་ཏོ་ཏེ་ང་ཏང་ཞུ་མི་དགོས་པ་ཞིག་ཨིན་ནོག། ཅི་ཞུ་ན་མ་ནེ་བསྐལ་ཆེན་གྲངས་མེད་སྔ་ལ་ཚོགས་བསགས་ཏེ་སངས་རྒྱས་ཨིན་ནའང་དག་ས་ང་ཏང་མིའི་རྣམ་པ་ཨི་སེམས་ཅན་ཚང་མ་འཁོར་བའི་འདམ་ཡང་ནེ་ཕིང་ཡང་མཛད་ཅེས་སི་ཕི་ཡ་ཏེ་ནེ་ས་བཅུ་པ་གནས་པའི་བྱང་ཆུབ་སེམས་དཔའ་སྙིང་རྗེའི་ཚུལ་དུ་ཕེབས་པའི་ཚུལ་བོ་སྟན་ན་མཛད་དེ་ཨིན་མོལ་འདུག། ད་ཙམ་ཞིག་ང་ཏང་ཏེ་ནེ་འཕགས་པ་སྤྱན་རས་གཟིགས་པོ་ཙམ་ཞིག་རྩ་ཆེན་པོ་ཨིན་ཞུ་མཁན་པོ་ཨི་ཀ་ནེ་ཧ་གོ་ནོག། རྗེ་བཙུན་འཇམ་པའི་དབྱངས་རྩ་ཅིག་ཆེན་མོ་ཨིན་ཟེར་ག་ཨིན་ནེ་གོ་ནོག། གསང་བདག་ཕྱག་ན་རྡོ་རྗེ་རྗེ་བཙུན་སྒྲོལ་མ་ད་ཚང་མ་ཨིན་ནོག་ག་ལ་ལེ། ཏེ་ན་ཙོགས་ལ་ད་ཨི་བོའི་ནང་ཡོད་ཀྱག་ལེ། བདེ་བ་ཅན་དུ་བྱོན་པའི་ཚུལ་ཞུས་ཏེ་ཏེ་ནེ་འཕགས་པ་སྤྱན་རས་གཟིགས་དང་ཏེ་ནེ་སངས་རྒྱས་འོད་དཔག་མེད་དེ་བར་ལ་ད་ཅི་འབྲེལ་བ་ཞིག་ཡོད་ཀྱག་ཟེར་ཏེ་ད་ཏེའི་སྐོར་ཨིན་ནོག་ག་ལ། དཔེར་ན་དགེ་བསྙེན་ཀུན་སྦྱིན་གྱི་བསྟོད་པ་ཞུ་མཁན་ཞིག་ཡོད་ཀྱག་ཏེ་ནང་ང་ལ་ལེ། དགེ་བསྙེན་ཀུན་སྦྱིན་གྱི་བསྟོད་པའི་ནང་ང་ཏེ་ནེ་པདྨ་བརྒྱན་པ་ལྷུན་པོ་ལ་བྱུང་བ། པདྨ་དྲི་མེད་ཕྱག་གི་དབུས་སུ་བསྣམས་མོལ་ཏེ། ཐོར་ཚུགས་ཅན་ལ་གཟུགས་ལྡན་ཅོད་པན་ཐོགས། སྤྱི་བོར་འོད་དཔག་མེད་པའི་རྒྱན་ཆ་ཅན། མོལ་ཏེ་ཅི་མོལ་ཏེ་ནོག་ཟེར་ན་འོ་ད་བདེན་པའི་ཏེ་ནེ་འཕགས་པ་སྤྱན་རས་གཟིགས་པོ་ད་སངས་རྒྱས་འོད་དཔག་མེད་དེ་དྲུང་ང་བདེ་བ་ཅན་དུ་ཕེབས་ཟ་ནེ་ཏེ་ནེ་རྫུས་ཏེ་རྫུས་པའི་རྫུས་སྐྱེས་སི་ཚུལ་ལ་ཏེ་ནེ་སྐུ་འཁྲུངས་ཚུལ་དང་། ཏེ་ནེ་ཕྱག་གི་ནང་ང་ཕྱག་མཚན་ཅི་བསྣམས་ཏེ་ཡོད། ཏེ་ནང་ནང་ཁྱད་པར་དུ་ཏེ་ནང་ནེའང་དམིགས་བསལ་གྱི་ཏེ་ནེ་དབུའི་སྤྱི་གཙུག་ག་དབུའི་ཁ་ཐོག་པའི་ཀ་ཧ་ལ་དབུའི་དབུ་སྐྲའི་ཁ་ཐོག་པའི་ཀ་ཏེ་ནེ་འོད་དཔག་མེད་ཀྱི་སྐུ། ཏེ་ནེ་མ་ནེ་རང་ཆས་སུ་ཡོད་མཁན་ཙོགས་སེ་ཏེ་ཚོ་ཁྱད་ཆོས་མང་པོ་ཞིག་གསུང་ང་མཛད་དེ་ནོག་ཨིན་ན་ལེ། སངས་རྒྱས་འོད་དཔག་མེད་དེ་ཏེ་ནེ་དབུ་རང་བྱོན་གྱི་ཚུལ་དུ་ཡོད་མཁན་བང་དབུའི་ཁ་ཐོག་ག་ཏེ་བོ་དོན་དག་ངོ་མ་བོ་ཏེ་ནེ་སྤྱན་རས་གཟིགས་དང་སྐུ་ཐུགས་དབྱེར་མེད་ཨིན་པའི་མཚོན་པ་ཨིན་མོ་ནོག། སྐུ་དང་ཐུགས་གཉིས་ཀ་ཧ་ལ་སྐུ་ཐུགས་གཉིས་ཀ་དབྱེར་མེད་པ། དབྱེར་མེད་པ་ཟེར་ན་གཉིས་ཀ་བེ་མ་བེ་ཡ་གཅིག་ཏུ་ཨིན་མཁན། ཏེ་ནེ་མ་ནེ་སྐུ་དང་ཐུགས་གཉིས་ཀ་དབྱེར་མེད་ཨིན་པའི་ཏེ་ནེ་མཚོན་པ་ཅིག་ཨིན་མོལ་ལ་ནོག་ཏེ་བོ་ལེ། འཕགས་པ་སྤྱན་རས་གཟིགས་ཀྱི་དབུའི་ཀ་དཔེར་ན་དག་ས་ང་ཏང་ཕྱག་སྟོང་སྤྱན་སྟོང་དབུའི་ཀ་ཁྲོ་ཞལ་ཞིག་ཡོད་དེ་ནོག་ཧ་ལ་ལེ། ཏེ་ཁྲོ་ཞལ་ལི་ཁ་ཐོག་ག་ཏེ་ནེ་བདེན་པའི་ སངས་རྒྱས་འོད་དཔག་མེད་བཞུགས་ཏེ་ཏོག། ཏེ་ན་ཙོགས་ལ་ང་ཏང་འགྲོ་བ་དྲུག་སྒྲོལ་ལེ་དབུའི་ཀ་ཡོད་ད། ད་མ་ཕལ་ཆེར་ཕལ་ཆེར་ཙམ་ཞིག་འཕགས་པ་སྤྱན་རས་གཟིགས་ཡོད་ན་དབུའི་ཁེ་ཏོག་པ་ག་ཏེ་ནེ་སངས་རྒྱས་འོད་དཔག་མེད་ཅིག་ཡོད་དེ་ནོག། དཔེར་ན་དག་ས་ང་ཏང་དཀར་ཆ་འཕགས་པ་སྐྱོད་ཙ་ནེ་རས་འབག་འཕགས་པ་ཞུ་བ་ནོག་པ། རས་འབག་འཕགས་པ་ཁོང་ནི་དབུའི་ཁེ་ཏོག་ག་འཕགས་པ་སྤྱན་རས་གཟིགས་ཅིག་བཞུགས་ཏེ་མི་རུ་བ་ལེ། ཏེ་ཀ་ནེ་ང་ཏང་མཚོན་ན་ནོག། བདེན་པ་ཏེ་བ་ཏེ་ནེ་ཏྲི་ལོཀ་ནཱཐ་ཞུས་ཏེ་ཧ་ལ་ལེ། འཇིག་རྟེན་གསུམ་གྱི་མགོན་པོ་ཞུ་ཁན་བོ་ཏེ་བོ་ནོག་ཁོང་ནི། འོ་ཏེ་ཀ་ནེ་མཚོན་ན་ནོག། ཡང་རྒྱུ་མཚན་གཞན་ཞིག་ང་ཏང་ཡང་རྒྱུ་མཚན་གཞན་མ་ཞིག་བརྗོད་ནོག། ད་རྒྱུ་མཚན་གཞན་ང་རི་ཟན་ཙོགས་ཤིག་གཞན་གང་ཞིག་མ་ཅི་ནོག་ཟེར་ཁན་བོ་ཏེ་མདོ་དང་རྒྱུད་གང་དུ་ང་ཏང་ད་བདེན་པའི་ཡང་མ་མདོ་དང་རྒྱུད་ཚང་མ་ན་གཟིགས་ན་ཏེ་བོ་ང་ཏང་མཇལ་མཇལ་ཅེས་ཡོད་ཀྱག་པ། ཨིན་ནའང་ཏེ་ནེ་དག་ས་ང་ཏང་ཕྱག་དཔེའི་ནང་ཁོང་ངི་མ་བརྟག་དཔྱད་མང་པོ་ཞིག་མཛད་པིན་མོལ་འདུག་ག་ལེ། ཡང་ཏེ་སང་ཡང་རྒྱུ་མཚན་མ་ནེ་ཞིབ་ཞིབ་ཅིག་གསལ་པོ་ཞིག་མ་ནེ་ཏེ་ནེ་ང་ཏང་ཞུ་ན་ཁ་བཅད་ཉན་ཅེས་པ་གསལ་པོ་ཐུབ་ཅེས་ཤིག་ཏེ་ནེ་མ་ནེ་མ་ཐོབ་མོལ་ཏེ་འདུག་ག་ལེ། ཨིན་ན་ཡང་དམིགས་བསལ་གྱི་ཏེ་འབྲེལ་བ་ཞིག་པ་ཀ་ཏེ་ནེ་འཕགས་པ་སྤྱན་རས་གཟིགས་དང་སངས་རྒྱས་འོད་དཔག་མེད་པ་ལ་མ་འབྲེལ་བ་ཆེན་པོ་ཞིག་ཡོད་ཁན་བོ་ཏེ་ཟུག་ཞིག་ཨིན་མོལ་ཏེ། ད་ང་ཏང་སྔ་ལ་མང་པོ་ཞིག་མ་ཞུས་ས་ལེ། བསྐལ་ཆེན་གྲངས་མེད་གསུམ་དུ་སྔོན་ལ་ཚོགས་བསགས་ཏེ་ནེ་གངྒཱ་ཀླུང་གི་བྱེ་མ་སྙེད་ཀྱི་གྲངས་དང་མཉམ་པའི་ཟེར་ཟ་ནེ་ཏེ་ནེ་བདེན་པ་འཕགས་པ་སྤྱན་རས་གཟིགས་འཁོར་ལོ་བསྒྱུར་བའི་ཏེ་ནེ་རྒྱལ་པོ་རྩིབས་ཀྱི་མུ་ཁྱུད་ཀྱི་སྐྱེ་བ་བཞེས་ཁན་དང་ཏེ་ནེ་ཁོང་ངི་སྲས་ཏེ་ནེ་ང་ཏང་དཔེར་ན་ཀ་ཏོ་ཏེ་ནེ་སྔོན་མ་སྐུ་འཁྲུངས་པའི་ཚེ་ནེ་ཏེ་ནེ་སྤྱན་རས་གཟིགས་ཀྱང་ཁོང་ངི་སྲས་སུ་སྐུ་འཁྲུངས་ཁན་སྲས་ལ་སྐུ་འཁྲུངས་ཁན་དང་ཏེ་ནེ་ཁོང་ཡབ་དང་འཕགས་པ་སྤྱན་རས་གཟིགས་དང་སྲས་གཉིས་ཀ་ཏེ་ནེ་དེ་བཞིན་གཤེགས་པ་རིན་ཆེན་སྙིང་པོ་ཏེ་ནེ་འཁོར་ལོ་བསྒྱུར་བའི་རྒྱལ་པོ་མ་འོངས་པ་ནེ་སངས་རྒྱས་འོད་དཔག་མེད་དེ་སྐུའི་ངོར་སངས་རྒྱ་བའི་ལུང་བསྟན་སལ་ཁན་དང་ཏེ་དུས་ལ་ཏེ་ནེ་འཕགས་པ་སྤྱན་རས་གཟིགས་ཀྱིས་ཏེ་ནེ་འཁོར་ལོ་བསྒྱུར་བོ་ཏེ་ནེ་འོད་དཔག་མེད་ཀྱི་ངོར་སངས་རྒྱས་པའི་དུས་སུ་ཏེ་ནེ་ང་རང་ཡང་མོལ་ཏེ་ཏེ་ནེ་འཕགས་པ་སྤྱན་རས་གཟིགས་ཁོང་རང་ཏེ་སྲས་སི་ཐུ་བོར་གྱུར་བའི་ཏེ་ནེ་སྨོན་ལམ་བཏབ་ཁན་བོའི་བཞག་སྟེ་ཏེ་སྟིང་ནེ་ཏེ་ནེ་འཕགས་པ་སྤྱན་རས་གཟིགས་བདེ་བ་ཅན་དུ་ཕེབས་པའི་རྒྱུ་རྐྱེན་ཏེ་ཟུག་ཨིན་ནོག་མོལ་ཏེ་ཏེ་ཟུག་ག་ཏེ་ནེ་བཤད་ད་མཛད་འདུག་ཧ་ལ་ལེ། ཏེ་ན་ཙོགས་ལ་ང་ཏང་ད་དཔེར་ན་བདེ་བ་ཅན་དུ་ཕེབས་པའི་དུས་པོ་ནམ་ཨིན་ཞུ་ན་ཏེ་ནེ་འོད་དཔག་མེད་ཀྱི་ཏེ་ནེ་ལྟོས་གསུང་བ་མཛད་དོ། ཡབ་རྒྱལ་པོ་ཏེ་ནེ་བཟང་པོ་མཆོག་གི་དུས་ཨིན་མོལ་ཏེ། ཡབ་རྒྱལ་པོ་བཟང་པོ་ཞུ་ཁན་ནི་མཆོག་གི་དུས་ལ་ཨིན་མོལ་འདུག། དཔེར་ན་ཉི་མ་ཅིག་ཧ་ལ་ལེ། རྒྱལ་པོའི་བློན་པོ་ཞིག་འོ་ཏེ་ཡབ་རྒྱལ་པོ་བཟང་པོ་མཆོག་ཞུ་ཁན་ནི་ཏེ་ནེ་བློན་པོ་ཞིག་མཚོའི་མཐའ་མ་ཕེབས་ས་ཅིག་ན་མཚོའི་ནང་ནེ་ཏེ་ནེ་པདྨའི་སྡོང་པོ་ཞིག་ང་ཏང་ད་པདྨ་ཞུ་ན་དག་ས་ལོ་ཊས་ཟེར་ནོག་པ། སྡོང་པོ་ཞིག་ག་ནེ་ཏེ་ནེ་སྤྱན་རས་གཟིགས་ཞལ་གཅིག་དང་ཕྱག་བཞི་པ་ཞིག་ཏེ་ནེ་ཞལ་ཟེར་ན་ཞལ་གདོང་གཅིག་དང་ཕྱག་བཞི་པ་ཞིག་ཏེ་ནེ་སྐུ་བོའི་མདོག་པོ་ཏུང་ཙག་དཀར་པོ་ཡོད་ཁན་ཞིག་ཏེ་ནེ་དབུའི་ཀ་ཏེ་ནེ་རལ་པའི་ཅོད་པན་བསྣམས་ཏེ་ཅོད་པན་ཟེར་ན་ང་ཏང་དག་ས་མུ་ཀུ་ཊ་ཡོད་ནོག་པ། མུ་ཀུ་ཊ་ཧ་ལ་ཀྲའུན་ཞུས་ཏེ་ཕྱི་རྒྱལ་ལི་སྐད་ཟེར་ན། ཏེ་ནེ་རིན་པོ་ཆེ་རྒྱན་མ་མང་པོ་ཞིག་བསྣམས་ས་མཛད་དེ། ཏེ་ནེ་དར་ཟེར་ན་ཀ་ཏོ་ང་ཏང་ད་མ་རིན་ཅན་དང་རིན་ཅན་ནང་ཏེ་ནེ་ང་ཏང་མ་ནེ་ད་རིན་ཐང་བྲལ་ཁན་ནི་ཏེ་ནེ་དར་ཟེར་ན་ང་ཏང་ཀོ་ཤ་ནི་རིགས་ཙོགས། རས་སི་རིགས་ཙོགས། ཏེ་ནེ་སྐེད་པ་དཀྲིས་མཛད་དེ། ཏེ་ནེ་རི་དྭགས་སི་པགས་པ། ཏེ་ནེ་ཕྲག་པ་གཡོན་པ་ཞུས་ཏེ་ཕྲག་པ་ཟེར་ན་ང་ཏང་དག་ས་དཔུང་པ་གཡོན་པའི་ཀ་ནེ་བཀབ་པ་མཛད་ཅིང་། ཏེ་ནེ་འཁྲུངས་ཏེ་ཏེ་མེན་ཏོག་པདྨའི་ནང་ནེ་འཁྲུངས་ཏེ་མཐོང་བ་ཅིག་ན་རྒྱལ་པོ་ནང་ད་བློན་པོ་འཁོར་བཅས་སི་ཕོ་བྲང་ང་གདན་དྲངས་ཀྱག། བློན་པོས་རྒྱལ་པོ་འ་སྙན་སེང་ཞུས། ཏེ་ནེ་རྒྱལ་པོ་འཁོར་བཅས་སི་གདན་དྲངས་ཏེ་ཏེ་ནེ་མཆོད་པ་བསམ་གྱིས་མི་ཁྱབ་པ་ཕུལ། ཏེ་ནེ་པདྨའི་སྡོང་པོ་ལ་ནེ་འཁྲུངས་པའི་རྒྱུ་མཚན་གྱི་མཚན་ཡང་པདྨའི་སྙིང་པོ་ཞུས་ཏེ་ཏེ་ཟུག་བཏགས་མཛད་ཀྱག་ལེ། འཕགས་པ་སྤྱན་རས་གཟིགས་ཀྱི་ཕྱག་གི་ནང་དུས་རྒྱུན་ད་ང་ཏང་མེན་ཏོག་པདྨ་ཞིག་ཡོད་དགོས་ཤེས་སི་དོན་ཡོང་ང་ནོག་པ་ལེ། འཕགས་པ་སྤྱན་རས་གཟིགས་ཨིན་ཙམ་ཞིག་སྐུ་ཀ་ཟུག་ཞིག་ཡོད་ནའང་ཏེ་ནེ་སྐུའི་རྣམ་པ་ཞིག་ཡོད་ནོག་ད་ལེ། སྐུ་ཀ་ཟུག་འདྲ་མི་འདྲ་ཙོགས་ཤིག་ཡོད་ན་ཕྱག་གི་ནང་མ་ནེ་པདྨ་ཞིག་ཨིན་ཅིག་མིན་ཅིག་ད་འཕགས་པ་སྤྱན་རས་གཟིགས་ཀྱི་མཚོན་བྱེད་པོ་ཁོ་རང་འོ་ཏེ་པདྨའི་ཀ་ནེ་ཧ་གོ་ནོག། ཕྱག་གི་ནང་པདྨ་བསྣམས་ཁན་ནི་ཀ་ནེ་ཧ་གོ་ནོག། འོ་ཏེ་རྒྱུ་མཚན་བོ་ལྟས་ཏེ་ཏེ་ནེ་འཕགས་པ་སྤྱན་རས་གཟིགས་ཀ་ཏེ་ནེ་པདྨའི་སྙིང་པོ་ཞུས་ཏེ་ཏེ་ནེ་མཚན་གསོལ་ལ་མཛད་ཀྱག། འོ་ད་འི་བོ་ཏེ་ནེ་སྤྱན་རས་གཟིགས་བདེ་བ་ཅན་དུ་འཁྲུངས་པའི་ཏེ་ནེ་ཐོག་མ་ཨིན་ཅིག་དང་། ཏེ་ནེ་ཞལ་གཅིག་ཕྱག་བཞི་པའི་སྐོར་དག་ས་ང་ཏང་ད་ཡོག་ག་ཡང་མ་མང་པོ་ཞིག་ཡོང་ཅེ་ནོག། ད་ཏེ་བ་ཏེ་ནེ་ཏེ་དུས་སུ་ཏེ་ནེ་བདེན་པའི་ང་ཏང་བདེ་མོ་བཅོས་ཏེ་ཞུ་ཉན་ཅེས་ཡོད་ཀྱག། ད་ཅི་ནང་མེན་ནང་དོན་དུ་ཏེ་ནེ་ང་ཏང་བདེ་བ་ཅན་དུ་ཕེབས་ཤེས་པོ་ཁོ་རང་སངས་རྒྱས་འོད་དཔག་མེད་དེ་འཕྲིན་ལས་དང་མ་འབྲེལ་བ་མ་ཁྱད་པར་ཅན་ཅིག་ཡོད་ཁན་བོའི་བཞག་སྟེ་ཏེ་ཟུག་ཞིག་ཡང་ང་ཏང་དོན་དག་པོ་ཧ་གོ་དགོས་ས་ནོག་མོལ་ཏེ་ནོག། སྐྱོད་ད་ལེ། ད་འི་གུན་ཏེ་ནེ་ང་ཏང་ད་ཡང་ མ་གཟབ་གཟབ་དང་མ་རྒྱས་པ་གུན་ཏེ་ནེ་ང་ཏང་གཞུང་ལུགས་ཚང་མ་པ་ཇི་མ་ཇི་བཞིན་ཅིག་སྦྱངས་ཏེ་ཏེ་ནེ་ཏེ་ཀ་ང་ཏང་བརྟག་དཔྱད་མཛད་དེ་རི་སརཆ་མཛད་དེ་ཏེ་ནེ་ཏེ་ཚང་མ་མཁྱེན་ཅེས་པོ་མ་ཏེ་ནེ་ང་ཏང་ཐུགས་ལ་ཐུགས་རྒྱུད་ལ་འཁྲུངས་ཤེས་པོ་མ་ཧ་གོ་ཅེས་པོ་མ་ལ་མོ་ཞིག་སྐྱོད་ཅེས་ནོག། ད་དེ་རིང་ཨི་ཙམ་ཞིག་ཨིན་ཧ་ལ་ལེ། འོ་ད་ཨི་སྟིང་ནེ་ཏེ་ནེ་ཐོ་རེ་འཕགས་པ་སྤྱན་རས་གཟིགས་དང་རྗེ་བཙུན་སྒྲོལ་མའི་བར་གྱི་འབྲེལ་བ་ད་ཀ་ཟུག་ཞིག་ཡོད་ད་ཡོད་ཀག། ད་རྗེ་བཙུན་སྒྲོལ་མ་དང་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་འོ་ཏོ་ཡོད་ཐོ་རེ་ཞུ་ཅེས་ཨིན་ནོག། ད་དེ་རིང་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།